ཡ་ཇུ་ལེ། ཏེ་ནེ་ཡང་ང་ཏང་མདང་ནེ་སྟོན་པ་ཐུགས་རྗེ་ཅན་ནི་མཛད་རྣམ། ཏེ་ནེ་ང་ཏང་ཞུན་སྐྱོད་དེན། ད་ཏེ་ནེ་མདང་བདེན་པའི་ཏེ་ནེ་སྟོན་པ་ཐུགས་རྗེ་ཅན་དང་ཡབ་རྒྱལ་པོ་ཟས་གཙང་མ་ཏེ་ནེ་མཇལ་ཁན་མཇལ་འཕྲད་སྐྱོད་ཁན་ནི་སྐོར། ཀ་བ་ང་ཏང་ཏེ་ནེ་ཡབ་སྲས་མཇལ་བ་ཞུས་ཏེ་ཧ་ལ་ཡབ་དང་སྲས་གཉིས་ཀ་མཇལ་ཁན་ནི་སྐོར། དག་ས་ང་ཏང་སེར་སྐྱའི་གྲོང་ང་ཀ་པི་ལ་ཝ་སྟུ་བ་ཏེ་མཇལ་ཁན་ནི་སྐོར་ང་ཏང་ཞུས། འོ་ད་དེ་རིང་ཏེ་ནེ་སངས་རྒྱས་བཅོམ་ལྡན་འདས་དང་ཏེ་ནེ་ཡབ་གཅིག་པའི་སྐུ་མཆེད་ཧ་ལ་ད་སྐུ་མཆེད་ཞུ་ན་ད་ང་ཏང་ཨི་ཟུ་བ་ཞུ་ན་སྤུན་ཧ་ལ་ལེ་ཨ་ཅོ་ནོ་ཙོགས། ཏེ་ནེ་དགེ་སློང་ལྷས་བྱིན། ཏེ་ནེ་ཁོང་ནི་སྐོར་ལ་ང་ཏང་ཙ་པིག་ཞིག་ཞུ་ན། འོ་ད་སངས་རྒྱས་བཅོམ་ལྡན་འདས་ཀ་གཞོན་ནུ་དོན་གྲུབ་པའི་དུས་སུ་སྐུ་ཆུང་ངུན་ནེ་དུས་ནས་ཏེ་ནེ་ང་ཏང་དག་ས་བཅོམ་ལྡན་འདས་ལ་ཏེ་ནེ་ང་ཏང་གཞོན་ནུ་དོན་གྲུབ་པ་ཏེ་འགྲན་སེམས་ཧ་ལ་ང་ཏང་འགྲན་སེམས་ཞུ་ཅེས་མེད་འགྲན་ཅེས་སི་སེམས་དང་ཏེ་ནེ་ཕྲག་དོག་ཧ་ལ་སྙིང་ནེ་ཏེ་ནེ་ཕྲག་དོག་ཆེན་པོ་ཡོད་ཁན། འོ་ད་ཏེ་སྟིང་ནེ་སངས་རྒྱས་བཅོམ་ལྡན་འདས་སངས་རྒྱས་ཏེ་སྟིང་ནེའང་ཏེ་ནེ་ལྷས་བྱིན་དགེ་སློང་གྲུབ་སྟེ་ཏེ་ནེ་ནང་པའི་དགེ་འདུན་ནི་ནང་ང་བཞུགས་སེ་དུས་ལའང་ཏེ་ནེ་སངས་རྒྱས་བཅོམ་ལྡན་འདས་དང་འདྲ་འདྲ་མཉམ་མཉམ་ཏེ་ནེ་ཅོ་དགོས་ང་ཅོ་དགོས་ཤེས་རག་བསམ་ཁན་ནི་ཏེ་ནེ་འདོད་པ་ཤུགས་ཆེན་མོ་སྐྱེས་ཏེ་འོ་སྐྱེས་ཏེ་ཏེ་ནང་ནའང་ཏེ་ནེ་དགེ་འདུན་ནི་སྤྱི་ཚོགས་སི་ནང་ང་ཏེ་ནེ་བདེན་པ་མ་མི་སྐྱིད་པ། ཧ་ལ་ལེ། བདེན་པའི་ཏེ་ནེ་རྙོག་དྲ་ང་ཏང་ཧ་ལ་གྲལ་མི་འགྲིག་པ་མང་པོ་ཞིག་ཏེ་ནེ་དགེ་སློང་ལྷས་བྱིན་ནེ་ཏེ་ནེ་ཅོ་སྐྱག་ཡོད་ནོག་ཧ་ལ་ལེ། ད་ཅི་ན་ཡང་ཏེ་ནེ་ང་ཏང་དག་ས་ང་ཏང་སྤྱི་ཚོགས་སི་ནང་ཏེ་ནེ་ད་བདེན་པའི་ཏེ་ནེ་དག་ས་དགེ་སློང་ལྷས་བྱིན་ལ་ཏེ་ནེ་ང་ཏང་བདུད་མ་ནེ་མ་ཤེས་ས་ཧ་ལ་ལེ་བརྟག་དཔྱད་མེད་པ། ཏེ་ནེ་དགེ་སློང་ལྷས་བྱིན་ལ་ང་ཏང་བདུད་ལྷས་བྱིན་ཟེར་ཏེ་མི་མང་པོའི་ཏུག་ཞིག་ཞུ་རུག། ད་བདུད་ལྷས་བྱིན་ཞུ་དགོས་ཤེས་པོ་ད་བདེན་པའི་ཏེ་ནེ་འོས་པ་ཞིག་ཡིན་ཏིག་མི་རུག་ཧ་ལ་ལེ། ཅི་འོས་པ་ཡིན་ཏིག་མི་རུག་ཞུ་ན་འོ་ད་བདེན་པའི་ཏེ་ནེ་ཏེའོ་མ་ནོར་འཁྲུལ་ཆེན་པོ་ཞིག་ཡིན་ཏིག་འདུག། ང་ཏང་དག་ས་སྤྱི་ཚོགས་སི་ནང་ཞུ་རུ་བ་ཏེ་ནེ་ཡང་ང་ཏང་སུ་རིག་ཞུ་ན་འོ་ད་བདུད་ལྷས་བྱིན་ཙོགས་ཟེར་ཏེ་བདུད་བདེན་པའི་བདུད་ལྷས་བྱིན་ནེ་སངས་རྒྱས་ལ་ཅི་ག་མཛད་ཀྱག་ཞུས་ཏེ་ད་ང་ཏང་ཕྱོགས་ནེ་ཏེ་ནེ་དགེ་སློང་ལྷས་བྱིན་ཞུས་ཏེ་ཡིན་ན་ཁོང་དགེ་སློང་མཛད་ཀྱག་པ། ཏེ་ནེ་དགེ་སློང་ལྷས་བྱིན་ལ་ཏེ་ནེ་བདུད་ལྷས་བྱིན་ཟེར་ཏེ་ཞུ་དགོས་ཤེས་ཡིན་ཏིག་མི་རུག། ཅི་ཡ་ཞུ་ན་ད་ང་རང་བསམ་ཚུལ་ཙོགས་ཤིག་ཡིན་ཧེ་ལེ། ཏེ་ནེ་སྟོན་པའི་གཅིག་ཏུ་ནི་ཏེ་ནེ་སྟོན་པའི་སྐུ་མཆེད་ཧ་ལ་ལེ། ད་ཁོང་དང་ཡབ་གཅིག་པའི་སྐུ་མཆེད། ཏེ་ནེ་སྐུ་མཆེད་ཅིག་ག་ང་ཏང་བདུད་ཟེར་ཅིག་ནང་ང་ཏང་ཁ་ལེན་ན་ཏེའོ་ཏེ་ནེ་མ་བདེན་པའི་ཏེ་ནེ་མི་འོས་པ་ཞིག་ཙོགས་ཤིག་ཡིན་ཏིག་འདུག་ཧ་ལ་ལེ། ཡིན་ནའང་ད་ཡང་ཁོང་གསུང་ཆོས་སི་ནང་བདུད་ལྷས་བྱིན་ཟེར་ཡོད་ད་མེད་ནི་ཅི་ཞིག་ད་ང་ཏང་ཨི་ཟུག་ག་དག་ས་མཛད་ན་མེད་ན་ནི་བདུད་ལྷས་བྱིན་ཟེར་ཅིག་ནང་བིང་ཡང་མི་རུག། ད་ང་ཏང་འོ་ཟུག་ག་བདུད་ལྷས་བྱིན་ཟེར་མང་པོ་ཞིག་ཞུ་རུག་ཧ་ལེ། ཅི་ཞུ་ན་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཡུམ་སྒྱུ་མ་ལྷ་མཛེས་དང་། ཏེ་ནེ་དགེ་སློང་ལྷས་བྱིན་དང་། ཏེ་ནེ་གཅུང་དགའ་བོའི་ཡུམ་ཀ་བོ་ཏེ་ནེ་མ་མ་སྐྱེ་དགུའི་བདག་མོ་གསུམ་ཀ་ཏེ་ནེ་བདེན་པའི་ཡབ་རྒྱལ་པོ་ཟས་གཙང་སྲས་སི་ཟས་གཙང་ད་ཡབ་རྒྱལ་པོའི་ཧ་ལ་གསུམ་ཀའི་ཏེ་ནེ་ཡབ་པོ་ཏེ་ནེ་དག་ས་ང་ཏང་དཔེར་ན་དགེ་སློང་ལྷས་བྱིན་གཅུང་དགའ་བོ་ཧ་ལ་ཏེ་ནེ་དག་ས་ང་ཏང་མ་མ་སྐྱེ་དགུའི་བདག་མོ་གསུམ་ཧ་ལ་ལེ། ཏེ་ནེ་བདེན་པ་ཁོང་ནེ་ཏེ་ནེ་ཡབ་པོ་ཏེ་ནེ་ཤཱཀྱའི་རྒྱལ་པོ་ཟས་གཙང་སྲས་ཁོང་རང་རང་ད་བཞུགས་ཏེ་ཡིན་ཚོད་ཙོགས་ཤིག་འདུག་ཧ་ལ་ལེ། ད་ཏེའོ་ང་ཏང་བརྟག་དཔྱད་མཛད་ན་ད་ཡིན་ན་ཡང་ང་ཏང་བརྟག་དཔྱད་མ་མང་པོ་ཞིག་མཛད་སྔོན་མེ་ང་ཏང་ཡང་ཏེ་ནེ་ཆོས་འབྱུང་ང་སྐྱོད་དགོས་ཤེས་ཡོད་ཀྱག། ཡང་ཁ་ཅིག་གི་ནི་ཏེ་ནེ་གཅུང་དགའ་བོ་དང་ཏེ་ནེ་ང་ཏང་ཀུན་དགའ་བོ་གཉིས་ཏེ་ནེ་ཡང་གང་ཟག་གཅིག་མི་གཅིག་ཡིན་ནོག་ཞུ་ཁན་དང་ཁོང་ཏེ་ནེ་མི་གཅིག་གཅིག་ཡིན་ནོག་ཞུ་ཁན་ནི་ཏེ་འཁྲུལ་པ་ཏེ་ཟུག་རིགས་ཏེ་འདུག་ཧ་ལ་ལེ། ད་ཀ་ཟུག་ཡིན་ན་ཏེ་ནེ་གཅུང་དགའ་བོའི་མཚན་དངོས་པོ་ཁོ་རང་ཨི་ཟུག་ག་ཞུ་ན་ནནྡ་ཞུ་ནོག་ཧ་ལ་ནནྡ་ང་ཏང་ལེ། ཏེ་ནེ་གཅུང་ཞུ་ཁན་པོ་ཏེ་ནེ་ང་ཏང་ཨ་ནུ་ཇ་ཞུ་རུ་བ་ལེ། དག་ས་ལེགས་སྦྱར་རི་སྐད་དེ་ན་ཏེ་ནེ་དགའ་བོ་ནནྡ་ནང་ཏེ་ནེ་གཅུང་པ་ཏེ་ནེ་ཨ་ནུ་ཇ་ཞུ་རུ་བ། ད་ཏེ་གཉིས་ཀ་སྦྱར་བཏང་ཅེ་ན་ཏེ་ནེ་ང་ཏང་ཨ་ནུ་ཇ་ནནྡ་ཟེར་ཏེ་གཅུང་དགའ་བོ་ཞུས་ཏེ་ཏེ་ཞུ་རུ་བ། ཏེ་ན་ནང་བཞིན་ཅིག་ཏེ་ནེ་ང་ཏང་ཀུན་དགའ་བོའི་མཚན་ལ་ཏེ་ནེ་ང་ཏང་ཨ་ནནྡ་ཟེར་ཏེ་ལེ། ཨ་ནང་ན་ནནྡ་ཟེར་ཏེ་ཨ་ནནྡ་ཟེར་ཏེ་ང་ཏང་ལེ། དག་ས་ང་ཏང་ལེགས་སྦྱར་རི་ན་ཏེ་ནེ་ཀུན་དགའ་བོ་ཏེ་ནེ་ཨ་ནནྡ་ཞུ་ནོག་ལེ། ད་ཀ་ཟུག་ཞིག་ཡིན་ནའང་ཏེ་ནེ་ང་ཏང་ཀུན་དགའ་བོ་ནི་ཏེ་ནེ་ང་ཏང་ཡབ་རྒྱལ་པོ་ཟས་གཙང་མའི་ཏེ་ནེ་གཅུང་པོ་ཧ་ལ་ལེ། ད་ནོ་ཏེ་ནེ་བདུད་རྩི་ཟས་ཞུན་མེད་ད་ལེ། བདུད་རྩི་ཟས་སི་ཏེ་ནེ་སྲས་ཡིན་ཁན་དང་། ཏེ་ནེ་མང་པོ་ཞིག་གི་ཏེ་ནེ་ སྟོན་པའི་ཏེ་ནེ་ང་ཏང་ད་དག་ས་ཕྱག་དཔེ་གུན་ན་སྐུ་ཚ་ཟེར་ཡོང་འདུག་པ་ལེ། སྐུ་ཚ་ཟེར་ན་ཚ་བ་ཞུ་རུ་བ་ལེ། ཏེ་ནེ་སྟོན་པའི་ཏེ་ནེ་ཚ་བོ་ཏེ་ནེ་ཀུན་དགའ་བོ་ཟེར་ཏེའང་ཏེ་ཟུག་ག་ཕྱག་དཔེ་ཡོད་ནི་ན་ཡོད་ད་ཡོད་དེ་ནོག་ཧ་ལ་ལེ། ད་དོན་ལ་ཏེ་ནེ་ཅི་ན་ང་ཏང་མི་ཕལ་པ་གུན་ནི་ཁ་རྒྱུན་ཙོགས་ལ་ང་ཏང་ཁ་རྒྱུན་ནང་བཞིན་ཅིག་ཏེ་ནེ་ང་ཏང་ཕ་སྤུན་ཟེར་ཏེ་ང་ཏང་ཞུ་ཅེས་མེད་ད་ཕ་དང་སྤུན་ཡིན་ཧ་ལ་ལེ། ཏེ་ནེ་ཕ་དང་སྤུན་ནི་འབྲེལ་བའི་ནང་ནེ་ཏེ་ནེ་གཅུང་པོ་ང་ལེ་ཀུན་དགའ་བོ་ང་ཏང་གཅུང་པོ་ཀུན་དགའ་བོ་ཏེ་ཟུག་ཞིག་ག་ཏེ་ནེ་ད་ང་ཏང་ཞུ་དགོས་སེ་ད་མེད་ད་ཟེར་ཁན་ད་འི་ཚང་མ་མ་ནེ་ང་ཏང་ད་ཁོ་ཀ་ཟུག་ཞིག་ཨིན་ནང་ད་ཀུན་དགའ་བོ་ཞུ་ཅེས་པོ་ད་བདེན་པའི་ཏེ་ནེ་ད་སྟོན་པ་ཐུགས་རྗེ་ཅན་ནི་ཏེ་ནེ་སྐུ་མཆེད་ད་ཨིན་ཁན་ཧ་གོ་བ་ལེ། ད་ང་ཏང་ཕ་སྤུན་ཟེར་ཏེ་ཧ་ལ་ལེ། ད་ཀ་ཟུག་ཞིག་ཨིན་ནང་ཏེ་ན་ནང་བཞིན་ཅིག་ཏེ་ནེ་ལྷ་སྦྱིན་ཧ་ལ་ལེ། ཏེ་ནེ་དགེ་སློང་གྲུབ། ཏེ་ནེ་ང་ཏང་གསུང་རབ་ཟེར་ན་ཏེ་ནེ་ང་ཏང་ད་སངས་རྒྱས་ཀྱི་ཏེ་ནེ་བཀའ་དང་བསྟན་བཅོས་ཚང་མ་ལ་ཏེ་ནེ་སྦྱངས་ཏེ་ཡོན་ཏན་ཏེ་ནེ་ཙ་པིག་ཞིག་ལེ་མང་ཉུང་ཅིག་ཏེ་ནེ་ཤེས་སེ་ཏེ་ནེ་ང་ཏང་དུས་ཤིག་ཡང་ཁོང་ལ་ཡོངས་སྐྱག་ཞུ་རུ་བ་ལེ། ཏེ་ནེ་སྟོན་པ་ཏེ་ནེ་ང་ལ་ཏེ་ནེ་ལྷག་པའི་ཏེ་ནེ་བདེན་པའི་ད་ཏེ་ནའང་ཏེ་ནེ་ཁོང་ལ་ད་ཏེ་སྟོན་པ་བཅོམ་ལྡན་འདས་སངས་རྒྱས་ཏེ་སྟིང་ནེའང་ཁོང་དགེ་སློང་མཛད་དེ་སྟིང་ནེའང་ཏེ་ནེ་མ་ནེ་སྔན་མའི་སང་ཏེ་ནེ་གཞོན་ནུ་དོན་གྲུབ་ཡ་ང་ཏང་ཙམ་ཞིག་འགྲན་སེམས་བཅོས་ཏེ་ལ་ལྷག་པའི་ཏེ་ནེ་ཕྲག་དོག་དང་འགྲན་སེམས་སྐྱེ་བའི་ཏེ་ནེ་སྐབས་དེར་འོ་ད་ཁོང་ལ་ད་རུང་ཏེ་ནེ་སྟོན་པ་འགྲན་སེམས་དང་ང་ཏང་ཕྲག་དོག་སྐྱེ་སྐབས་ལ་ཏེ་ནེ་ང་ཏང་དག་ས་མ་ག་དྷའི་རྒྱལ་པོ་གཟུགས་ཅན་སྙིང་པོ་ཞུས་ཏེ་ང་ཏང་མ་ཞུས་ས་བིན་དུ་སར་ཞུས་ཏེ་ཧ་ལ་བིན་བི་སར། ཁོང་ནེ་ཏེ་ནེ་ཕྲུ་གུ་ད་ལེ། ཏེ་ནེ་ང་ཏང་མ་སྐྱེས་དགྲ་ཞུ་ཅེས་མེད་ན་ལེ། མ་སྐྱེས་དགྲ་ཀ་བ་ཏེ་ནེ་ང་ཏང་ཨ་ཇ་ཏ་ཤ་ཏྲུ་ཞུས་ཏེ་ཨ་ཇ་ཏ་ཤ་ཏྲུ་ཧ་ལ་ལེ། ཁོང་ཏེ་ནེ་བདེན་པའི་དག་ས་ང་ཏང་ཁོང་རང་ཨ་བ་ལེ་ཀ་ནེ་རྒྱལ་སྲིད་བཀོག་སྟེ་ཏེ་ནེ་མ་སྐྱེས་དགྲ་ཁོ་རང་ཏེ་ནེ་རྒྱལ་པོ་ཏེ་ནེ་ཅོ་ཅེས་སི་རྒྱུ་གྲ་སྒྲིག་ཅོས་དུས་ལ་ཏེ་ནེ་ཏེ་དང་མཉམ་དུ་ཏེ་ནེ་ལྷ་སྦྱིན་ནི་བསམ་པའི་ནང་ང་ཧ་ལ། ད་ཏེ་ནེ་མ་སྐྱེས་དགྲ་ཏེ་ནེ་མ་ག་དྷའི་རྒྱལ་པོ་ཅོས་ཏེ་ཏེ་ནེ་ང་ཏེ་ནེ་དགེ་སྦྱོང་གཽ་ཏ་མ་ཞུ་ནོག་པ། ད་དག་ས་ང་ཏང་སྟོན་པ་དགེ་སྦྱོང་གཽ་ཏམ་ཧ་ལ་ལེ། ཁོང་ཏེ་ནེ་འཁོར་བཞི་པོ་ཏེ་ནེ་ང་ཏང་བསྐྱངས་ཏེ་ཏེ་ནེ་ཆོས་སི་རྒྱལ་པོ་བྱེད་དགོས་ཧ་ལ། ད་དག་ས་ང་ཏང་རྒྱལ་པོ་མ་སྐྱེས་དགྲ་ཨ་ཇ་ཤ་ཏུ་རུ་ནི་ཏེ་ནེ་ང་ཏང་ད་རྒྱལ་པོ་མཛད། ཏེ་ནེ་ཁོང་ནི་ཏེ་ནེ་ཆོས་སི་རྒྱལ་པོ་ཙོགས་ཅོ་ཨིན་བསམ་ཁན་ནི་ཏེ་ནེ་བསམ་པ་བ་ལ། ད་ཨིན་ན་ང་ཏང་འཁོར་བཞི་པོ་ཞུ་ཅེས་སི་དོན་དག་པོ་ང་ཏང་ཅི་ཞུ་ཀྱག་ཟེར་ན་འཁོར་བཞི་པོ་ཏེ་ནེ་བདེན་པ་དགེ་སློང་ཕ་མ་གཉིས་དང་ཏེ་ནེ་དགེ་བསྙེན་ཕ་མ་གཉིས་སི་ཏེ་བ་འཁོར་བཞི་ཞུས་ཏེ་ཧ་ལ་ལེ། འཁོར་བཞི་པོ་ཏེ་ནེ་ངའི་ཆོས་སི་སྒོ་ནེ་ང་ཁོང་དགེ་སློང་ཕ་མ་གཉིས་དང་ཏེ་ནེ་དགེ་བསྙེན་ཕ་མ་གཉིས་སི་ཁེ་ཏོ་ང་ཆོས་སི་རྒྱལ་པོ་ཅོ་དགོས་བསམ་ཁན་པའི་ཏེ་ནེ་པ་གོ་མ་ཏེའོ་ཅོ་ཅེས་སི་ཕི་ཡ་ང་དང་པོ་མ་ནེ་རྫུ་འཕྲུལ་ལེ་ཧ་ལ། ད་རྫུ་འཕྲུལ་ལེ་མ་ནེ་ཆོས་ཤིག་མ་ལབ་ན་ཏེ་ནེ་ང་རྒྱལ་པོ་མ་སྐྱེས་དགྲ་ང་དད་པ་ཆ་ཅེས་མ་ནོག་བསམ་སྟེ་ཧ་ལ་ལེ། ཏེ་ཕི་ཡ་ད་ནི་དང་པོ་ངས་རྫུ་འཕྲུལ་ཅིག་ལབ་ཨིན། ཏེ་ནེ་ང་རྫུ་འཕྲུལ་རྒྱལ་ལ་ཞིག་སྐྱེས་ན་འོ་ད་ཏེ་ནེ་རྒྱལ་པོ་མ་སྐྱེས་དགྲ་ཏེ་ནེ་ཨ་ཇ་ཤ་ཏུ་རུ་ངའི་ཀ་དད་པ་ཆ་ཅེས་ནོག་ཧ་ལ། ཏེ་ནེ་ཏེ་ཕི་ཡ་ཁོང་ཏེ་ནེ་གནས་བརྟན་ཤཱ་རིའི་བུ་དང་ཏེ་ནེ་མོའུ་འགལ་བུ་དང་ཏེ་ནེ་རྟ་ཐུལ་མིང་ཆེན་དང་ཏེ་ནེ་མ་འགགས་པ་སོགས་སེ་ཏེ་ནེ་ང་ཏང་མདུན་ལ་སོང་སྟེ་ཏེ་ནེ་བདེན་པའི་ད་རྫུ་འཕྲུལ་ལས་ཏེ་ནེ་ཆོས་ཤིག་ལབ་པ་མཛད་ཟེར་ཏེ་ཏེ་ནེ་ཁོང་ཚང་ཀ་ལ་ཞུ་ཡ་ཅིག་ནེ་ཏེ་ནེ་ཁོང་ངི་མཁྱེན་ཏེ་ཧ་ལ་ལེ། ཁོང་ད་ཞིག་གི་ང་ལ་ཀ་བོ་ཏེ་ནེ་ང་ཏང་དག་ས་གནས་བརྟན་ཤཱ་རིའི་བུ་དང་མོའུ་འགལ་གྱི་བུ་དང་རྟ་ཐུལ་དང་མིང་ཆེན་མ་འགགས་པ་གུན་ནི་མཁྱེན་ཏེ་ཧ་ལ་ལེ། ལྷ་སྦྱིན་ནི་ཏེ་ནེ་སྡིག་པའི་སེམས་དང་སྡིག་པའི་སེམས་དང་ཏེ་ནེ་ཁོང་རང་ང་ད་ཉེས་བཀུར་ཟེར་ཅེས་ནོག་མིང་དང་སྙན་གྲགས་སི་བསམ་པའི་ཏེ་ནེ་རྫུ་འཕྲུལ། སྙན་གྲགས་སི་བསམ་པ་ཡོང་ཅེས་སི་ཕི་ཡ་ཏེ་ནེ་རྫུ་འཕྲུལ་བོ་ལབ་འདོད་ཡོད་དེ་ནོག་བསམ་ཁན་བོ་ཁོང་ནི་མཁྱེན་ཏེ་ཧ་ལ་ལེ། ཏེ་མ་ནེ་ཅི་ཡོད་ཀྱག་ཟེར་ན་ད་ཆོས་ང་ཏང་ཏེ་ནེ་སེམས་ཅན་ཚང་མ་ཏེ་ནེ་ང་ཏང་པ་ད་ཆོས་ལ་བཀུག་ཅེས་སི་ཕི་ཡ་ང་ལ་རྫུ་འཕྲུལ་ཐོབ། ཏེ་ནེ་མི་གུན་དད་པ་སོང་སྟེ་ཏེ་ཀ་ནེ་ཆོས་ལ་བཅུག་ཅེས་སི་བསམ་པའོ་མེད་པ། ད་བདེན་པའི་ཏེ་ནེ་རང་ང་ཏེ་ནེ་བདེན་པའི་ད་རྙེད་པ་དང་བཀུར་སྟི་ཟེར་ཅེས་མེད་ན་རང་ང་ཏེ་ནེ་མིང་ཡོང་ཅེས། རང་ང་ཏེ་ནེ་རྩི་བ་ཡོང་ཅེས། ཏེ་ནེ་རང་ང་མ་ནེ་པ་མིང་ཕྱོགས་ཚང་མ་ལ་ཁྱབ་ཅེས་སི་ཕི་ཡ་ཏེ་ནེ་རྫུ་འཕྲུལ་ལབ་དགོས་ཤེས་རག་བསམ་ཁན་ནི་འདོད་པའོ་ཤེས་ཏེ་ཏེ་ནེ་ཁོང་ནི་ལྟོས་མོལ་ཏོ་ཨ་ལེ། ཁྱོད་རང་ཏེ་ནེ་དང་པོ་བདེན་པ་བཞི་ཡ་སྒོམས་ཧ་ལ་ལེ། དང་པོ་སྡུག་བསྔལ་ཀུན་འབྱུང་འགོག་པ་ལམ་ ཚང་ཀ་ལ་སྒོམ། འོ་ད་ཏེ་སྟིང་ནེ་ཏེ་ནེ་རྟེན་འབྲེལ་ཡན་ལག་12་ཏེ་ནེ་སྒོམ་ཟེར་ཏེ་ཧ་ལ་ཏེ་བོ་སྒོམ་ཨང་ཟེར་ཏེ་ཁོང་ནེ་གསུང་ང་མཛད་ཀྱག། འོ་ད་ཏེ་ནེ་ཏེ་ཀ་ནེ་ཏེ་བོ་སྒོམ་ཨིན་སྒོམ་ཨིན་སྒོམ་ཨིན་ཏེ་ནེ་རང་རང་བཞིན་གྱིས་ཏེ་ནེ་རྫུ་འཕྲུལ་ཐོབ་ཅེས་ནོག་ཟེར་པ་སང་ལྷས་བྱིན་ནི་ཏེ་ནེ་ད་འི་ཚང་ཀའི་ང་རྫུ་འཕྲུལ་མ་ནེ་ལབ་ཅེས་མི་རུག། ཏེ་སང་ང་ཏེ་ནེ་དགེ་སློང་འོད་སྲུང་ཧ་ལ་ཀ་བོ་སྟོབས་བཅུ་པ་ཏེ་སྟོབས་བཅུའི་བདག་ཉིད་ཧ་ལ་མ་ཏེ་ནེ་དགེ་སློང་དྲང་པོ་ཞིག་ཧ་ལ་དག་ས་ང་ཏང་ཀ་ཤ་པ་ཞུ་ནོག་ད་དག་ས་བྷིཀ་ཤུ་ཀ་ཤ་པ་ཧ་ལ་ཀ་ཤ་པའི་ཏེ་ནེ་དྲང་པོ་དང་ཏེ་ནེ་མ་ནེ་བདེན་པ་དྲན་རྒྱུ་ད་ཏེ་དུས་ལ་མ་ནེ་གོང་མ་སྐུ་དྲང་པོ་ཞིག་ཨིན་ནོག་པ། ཏེ་ནེ་བདེན་པའི་ཏེ་བོ་ཐུགས་བསམ་མ་བཏང་ང་ཅི་ཏོང་ཞིག་ཏེ་རྫུ་འཕྲུལ་ལི་སྐོར་ལ་ང་ལབ་ཅེས་ནོག་བསམ་ཏེ་ནང་ཏེ་ནེ་གནས་བརྟན་འོད་སྲུང་ངི་ཏེ་ནེ་བདེན་པའི་འོད་སྲུང་ངི་མདུན་ལ་ད་ང་ཆ་དགོས་ཤེས་རག། རྫུ་འཕྲུལ་ལབ་པ་ལ་ཆ་དགོས་ཤེས་རག་བསམ་སྟེ་ཏེ་ནེ་འོད་སྲུང་ངི་སྐུ་མདུན་ལ་སོང་སྟེ་ཏེ་ནེ་ཞུས་ཀྱག་ཁོ་ཨ། གནས་བརྟན་འོད་སྲུང་ང་ཏེ་ནེ་གནས་བརྟན་འོད་སྲུང་ངི་པད་སྣང་མེད་ལ་ཧ་ལ་ཏེ་པད་སྣང་མེད་ལ་ཏེ་ནེ་ལྷས་བྱིན་ལ་ཅི་མཛད་ཀྱག་ཟེར་ན་ཏེ་ནེ་ང་ཏང་དག་ས་རྫུ་འཕྲུལ་ལབ་པ་མཛད་ཀྱག་ཞུ་རུ་བ་ལེ། དག་ས་ང་ཏང་ད་ཨིན་ན་ད་རེ་ཁ་ང་ཏང་ཅི་ག་ཅོ་ན་འོ་ད་བདེན་པའི་ཏེ་ནེ་དག་ས་ང་ཏང་གནས་བརྟན་ཤཱ་རིའི་བུ་དང་མོའུ་འགལ་གྱི་བུ་དང་རྟ་ཐུལ་དང་མིང་ཆེན་མ་འགགས་པ་ཚང་ཀའི་ཏེ་ནེ་བདེན་པ་དང་པོ་བདེན་པ་བཞི་ང་ཏང་ཙ་ཨཱརྱ་སཏྱ་སློབ་མོལ་ཏེ་འོ་ད་ཏེ་ནེ་རྟེན་འབྲེལ་ཡན་ལག་12་ལ་ཏེ་ནེ་ང་ཏང་དག་ས་ཅི་ཞུ་ནོག་ཟེར་ན་ཏེ་ནེ་པྲ་ཏི་ཡ་ཏེ་ནེ་ས་མུ་པཱ་ད་ལ་སློབ་མོལ་ཏེ་ཧ་ལ་ཏེ་བ་ལེ། ཏེ་བ་སློབ་ཞུ་བ་ཅིག་ན་ཏེ་ནེ་བདེན་པ་ཏེ་བ་ད་འི་གུན་ནི་ང་ལབ་ཅེས་མེན་ནོག་བསམ་སྟེ་ཏེ་ནེ་ཁོང་འོད་སྲུང་ངི་མདུན་ལ་སྐྱོད་པ་ཏེ་ནེ་འོད་སྲུང་ཆེན་པོས་ཏེ་ནེ་འོད་སྲུང་ངི་ཏེ་ནེ་བདེན་པའི་ད་པད་སྣང་མེད་ལ་གནས་བརྟན་འོད་སྲུང་ངི་ཏེ་ནེ་སྣང་མེད་ལ་ཏེ་དག་ས་ང་ཏང་དགེ་སློང་ལྷས་བྱིན་ལ་ཏེ་ནེ་རྫུ་འཕྲུལ་ལི་ཆོས་ས་ལ་ལེ་སྟན་ཏེ། ཏེ་ནེ་ལྷས་བྱིན་གྱི་རྫུ་འཕྲུལ་ཐོབ་ཀྱག་ཞུ་རོ། ཏེ་ནེ་ལྷས་བྱིན་ལ་རྫུ་འཕྲུལ་སྟན་ན་མཛད་དེ་ཏེ་ནེ་རྫུ་འཕྲུལ་ལི་ཆོས་སུ་སྟན་ན་མཛད་དེ་ཏེ་ནེ་ལྷས་བྱིན་ལ་ཅི་སོང་ཀྱག་ཟེར་ན་ང་ཏང་རྫུ་འཕྲུལ་ཐོབ་ཀྱག་ཟེར་རོ། འོ་ད་ཏེ་ནེ་མ་སྐྱེས་དགྲ་ད་རེ་མེད་ད་མ་སྐྱེས་དགྲའི་མདུན་ལ་ཏེ་ནེ་དག་ས་ང་ཏང་ཨ་ཇ་ཤ་ཏུ་རི་མདུན་ལ་ཏེ་ནེ་རྫུ་འཕྲུལ་མ་མང་པོ་ཞིག་སྟན་པ་སང་ཏེ་ནེ་མ་སྐྱེས་དགྲ་ལྷས་བྱིན་ལ་མ་དད་པ་སྐྱེས་ཀྱག་ཞུ་རུ་བ་ལེ། དད་པ་སྐྱེས་ཏེ་ཏེ་ནེ་ལྷས་བྱིན་ནི་ཏེ་ནེ་མ་ནེ་ཅི་ཟེར་མཁན་པོ་ཚང་མ་ཏེ་ནེ་ཚང་མས་ཅོ་དགོས་ཨིན་ཟེར་ཏེ། ཏེ་ནེ་ཅོ་དགོས་ཨིན་ཟེར་ཏེ་ཏེ་ནེ་ཁོ་རྒྱལ་པོ་ཨིན་མཁན་པའི་བྱས་ཏེ་བཀའ་བཏང་ཀྱག་ལེ། ཏེ་ནེ་ཉི་མ་ཅིག་ཏེ་ནེ་ལྷས་བྱིན་གྱིས་ཏེ་ནེ་སངས་རྒྱས་བཅོམ་ལྡན་འདས་སི་སྐུ་མདུན་ལ་སོང་སྟེ་ཏེ་ནེ་བཅོམ་ལྡན་འདས་ལ་ད་ནི་ག་ལ་བཙུན་པ་བཅོམ་ལྡན་འདས་དགུང་ལོ་ཏེ་ནེ་ད་དགུང་ལོ་ཡང་ཙ་པིག་མཐོན་པོ་ཕེབས་ཏེ་ནོག་ཧ་ལ་ལེ། ཏེ་ནེ་འཁོར་རྣམ་པ་བཞི་ཉེ་རང་སྐྱང་ང་མཛད་ཅེས་ལ་མ་ཏེ་ནེ་སྐུ་ངལ་ཆེན་མོ་ཡོད་དེ་ནོག་ཧ་ལ། ཏེ་ཀ་ནེ་ཏེ་ནེ་སྐུ་ངལ་ཆེན་མོ་ཡོད་དེ་ནོག་པ། ཏེ་ནེ་ཀ་ནེ་ང་ཏང་བཙུན་པ་བཅོམ་ལྡན་འདས་ཏེ་ནེ་ཐུགས་ལྷོད་པོ་བཞུགས་ས་མཛད་ཧ་ལ་ལེ། མ་ནེ་ཉེ་རང་ཏེ་ནེ་ཐུགས་ལྷོད་ལྷོད་བཞུགས་ཤེས་དང་ཏེ་ནེ་མ་ནེ་ད་ཐུགས་ཁྲལ་མེད་པ་ཞེས་ཅེས་མེད་ན་ང་ཏང་ཐུགས་ཁྲལ་མེད་པ་བཞུགས་ས་མཛད། ཏེ་ནེ་ང་ཏེ་ནེ་དགེ་སློང་གི་དགེ་འདུན་ཚང་མའི་འཁོར་རྣམ་པ་བཞི་ངས་སྐྱང་ཨིན་ཟེར་ཏེ། ཏེ་ནེ་ཞུ་ཡ་ཅིག་དང་ཏེ་ནེ་བཅོམ་ལྡན་འདས་སི་ཏེ་ནེ་ལྷས་བྱིན་ནི་ད་བསམ་པ་དང་ཏེ་ཚང་མ་མཁྱེན་ཏེ། ང་ད་ལྟ་ཏེ་ནེ་ངའི་ཏེ་ནེ་ད་དག་ས་ཏེ་ནེ་ཤཱ་རིའི་བུ་དང་མོའུ་འགལ་གྱི་བུ་དང་གནས་བརྟན་འོད་སྲུང་དང་རྟ་ཐུལ་དང་མ་འགགས་པ་ཁོང་ལའང་ཏེ་ནེ་འཁོར་རྣམ་པ་བཞི་པོ་ཏེ་ནེ་སྐྱང་ཅེས་སི་ཏེ་ནེ་སྐྱང་རྒྱུའི་ངའི་སྐྱང་ཅེས་སི་རྒྱུ་ཙོགས་པོ་ངས་ཁོང་ལའང་ཏེ་ནེ་ད་རུང་གསུངས་ཏེ་མེད་ཧ་ལ། ཁོང་ལ་ངས་བཀའ་བཏང་སྟེ་མེད། ཏེ་ནེ་ལྷས་བྱིན་ཁྱོད་རང་ཏེ་ནེ་འཁོར་རྣམ་པ་བཞི་ཧ་ལ་སྐྱང་ཅེས་སི་རྒྱུ་ཏེ་ནེ་ཀ་ནེ་ཡོང་ཨིན། ད་རུང་ཁོང་ལ་ངས་འཁོར་རྣམ་པ་བཞི་སྐྱང་ཅེས་སི་ཏེ་ནེ་ངས་ད་དབང་དང་ཁོང་ལ་ངས་བཀའ་མ་སལ་པིན། ཏེ་ཁྱོད་རང་ད་ཀ་ནེ་ཡོང་ཟེར་ར་ཅིག་ན་ལྷས་བྱིན་པ་ཧྲོ་ཡོངས་ཏེ་ཧ་ལ། ཏེ་ནེ་མ་ནེ་མགོ་ཅོག་ཅོག་ཅོག་ལན་གསུམ་བཅོས་ཏེ་ཏེ་ཀ་ནེ་ཁོང་སྟོན་པ་ཐུགས་རྗེ་ཅན་ནི་མདུན་ནེ་ལངས་ཏེ་ཡོངས་ཀ་ཧ་ལ། ཏེ་ཀ་ནེ་ཏེ་ནེ་སྟོན་པ་བཅོམ་ལྡན་འདས་ཀྱིས་ཏེ་ནེ་དག་ས་ང་ཏང་དགེ་འདུན་ཚང་མ་ཏེ་ནེ་བྱ་ཀ་ལན་ད་ཀའི་ནགས་ཚལ་ན་ཡོད་པའི་ཏེ་ནེ་དགེ་སློང་ཚང་མ་བསྡུ་བ་མཛད་མོལ་ཏེ་ཏེ་ནེ་བཅོམ་ལྡན་འདས་སི་ཏེ་ནེ་དགེ་སློང་ཚང་མ་ལ་ཧ་ལ་ལེ་ལྷས་བྱིན་གྱི་ནི་ཏེ་ནེ་བསམ་པ་ཡོངས་སུ་ད་རུང་མ་དག་ག་ནོག། ཁོའི་བསམ་པ་ད་རུང་མ་དག་པོ་མ་ནོག། བསམ་པའོ་ཁོའི་བསམ་པའི་ནང་སྐྱོན་ད་རུང་མང་པོ་ཡོད་དེ་ནོག་ཧ་ལ། ཏེ་ནེ་ཁོའི་འཚོ་བའང་ཡོངས་སུ་མ་དག་ག་ནོག་ཧ་ལ་ལེ། ཏེ་ནེ་སྤྱོད་པའང་ཡོངས་སུ་མ་དག་ག་ནོག། སྤྱོད་པ་དང་འཚོ་བ་དང་བསམ་པ་ཚང་མ་ཏེ་ནེ་མ་དག་ག་ནོག། ད་རུང་ཏེ་བོ་ལྷག་མོ་མེད་དེ་ནོག། ཏེ་ནེ་ཆོས་བསྟན་ན་ཏེ་ནེ་འཁོར་བཞི་པོ་ཧ་ལ། ཆོས་བསྟན་ན་ཏེ་ནེ་འཁོར་བཞི་ཁོའི་སྐྱོང་ང་ཟེར་འདུག་ཧ་ལ། ཏེ་བོ་ནི་ཡོང་ཅེས་མ་ནོག། ཅི་ཟེར་ན་ཏེ་ནེ་ང་ནི་ཏེ་ནེ་ དང་པོ་ནེ་ཏེ་ནེ་བསམ་པ་དང་འཚོ་བ་དང་སྤྱོད་པ་ཚང་མ་ཡོངས་སུ་དག་ག་མཛད་དེ་ད་པད་ལག་མོ་སྐྱོད་དེ་ཏེ་ནེ་སངས་རྒྱས་ཏེ་ཧ་ལ་ལེ། ཞུ་ཅེས་དོན་དག་པོ་ད་ཉོན་མོངས་པའི་སྡིག་སྒྲིབ་ཚང་མ་དག་སྟེ་ནོག། ཏེ་ནེ་ལྷས་བྱིན་ལ་ནི་ཉོན་མོངས་པའི་སྡིག་སྒྲིབ་ཚང་མ་ད་རུང་མ་དག་ག་ཡོད་དེ་ནོག། ཏེ་འདྲ་ཧ་ལ་ཏེ་ཟུག་ཨིན་ནོག་ངས་མ་ནེ་བསམ་མ་མེད་ཧ་ལ་ལེ། ཅི་ཞུ་ན་ཏེ་ནེ་འཁོར་བཞི་པོ་སྐྱང་ཅེས་སི་ཁོ་བ་ཅིག་ག་མེད་དེ་ནོག་མོལ་ཏེ་ཧ་ལ་ལེ། ཏེ་ནེ་ངས་འཁོར་རྣམ་པ་བཞི་གོ་མ་བདེན་པའི་སྐྱང་ཅེས་པོ་ནི་དཔེར་ན་ང་ཏང་ལྟོས་ཟེར་རོ་ལྟོས་ཞུ་བ་མི་རུ་ཟ་ཁན་ཅིག་གི་ཟ་ཁན་ཟེར་ན་ཟ་མ་ཅོ་ཁན་ཅིག་གི་ཏེ་ནེ་ཟ་མ་ཅོས་པ་ནང་བཞིན་ཅིག་ཨིན་ནོག་མོལ་ཏེ་ནོག། ད་ལྟོས་ཅི་མོལ་ཏེ་ཀྱག་ཟེར་ན་ཟ་ཁན་ཅིག་གི་ཟ་མ་ཅོས་པ་ནང་བཞིན་ཅིག་ཀ་ཟུག་ག་ཨིན་ནོག་ཟེར་ན་ཏེ་ནེ་ང་ཏང་གོ་མ་ཟ་མ་ཅི་ཡོད་ཀྱག་ཟེར་ན་ཟ་མ་མ་ནེ་ང་ཟ་མའི་ཁོག་པ་ཅོས་ཏེ་ཏེ་ནེ་ཏེ་བོ་ད་ང་ཏང་གོ་མ་འགྲིག་པ་དང་མ་འགྲིག་པ་ཙོགས་ས་ལ་ཏེ་ནེ་ཡུ་ད་འགྲིག་སྟེ་འདུག་འགྲིག་སྟེ་མི་རུག་སྟེ་ཡང་ཞིག་ཡང་མ་ནེ་པ་བརྟན་པོ་མ་ནེ་མེད་ཁན་ནི་ཅིག་ག་ཟེར་ཏེ་ནོག་ཧ་ལ། ངས་ལྟོས་ཞུ་ད་ལ། དཔེར་ན་ག་ཏེ་ནེ་ཟ་ཁན་ཅིག་གི་ཟ་མ་ཅོས་ཟ་ནེ་འགྲིག་སྟེ་ཡོད་ན་ངས་འགྲིག་སྟེ་འདུག་ཟེར་ཏེ་ཧ་ལ། མ་འགྲིག་ག་ཡོད་ན་ཏེ་ནེ་མ་འགྲིག་ག་འདུག་ཟེར་ཏེ་ཏེ་ནེ་ཀ་ངས་མ་ནེ་ཁོ་རང་རང་ཏེ་ནེ་ཀ་ངས་ཏེ་གསུངས་ཡོད་གསུངས་ཀྱག་ད་སྟོན་པ་ཐུགས་རྗེ་ཅན་ནི་ཧ་ལ་ལེ། དཔེར་ན་ལྟོས་གསུངས་ཏེ་རོ། ང་ཏང་རུང་ན་རུང་ཅེས་ཟེར་ནོག། མ་རུང་ན་མི་རུང་ཅེས་ནོག་ཟེར་ཏེ་ངས་ཏེ་ནེ་ཀ་མ་ནེ་ངེས་པ་ཨིན་ན་ངེས་པ་ཨིན་ཟེར་ཏེ་ངས་བཤད་དེ་ད་ལ། ཏེ་ནེ་ངེས་པ་མེན་ཏེ་ཏེ་ནེ་དག་པོ་ཨིན་ན་ཏེ་ནེ་དག་པོ་ཨིན་ཟེར་ཏེ་ངས་བཤད་དེ་མོལ་ཏེ་ཧ་ལ་ལེ། འོ་ད་ཏེ་ནེ་བདེན་པའི་ཏེ་འོ་ད་དག་ས་ང་ཏང་ཆོས་འདུལ་བའི་ཏེ་ནེ་ནང་ཏེ་གསུང་ང་མཛད་དེ་ཀྱག། ཏེ་ནེ་སྡིག་པ་ཨིན་ན་སྡིག་པ་སྡིག་པ་ཨིན་ནོག། ཏེ་མ་དག་པ་ཨིན། ཏེ་ནེ་དགེ་བ་ཨིན་ན་དགེ་བ་དགེ་བ་ཨིན་ཟེར་ཏེ་ཧ་ལ་ཏེ་བ་ཏེ་ནེ་འདུལ་བའི་ནང་ཏེ་ནེ་འགྲིག་ཁན་གུན་ལ་འགྲིག་སྟེ་ནོག། མ་འགྲིག་ཁན་ལ་མ་འགྲིག་ག་ནོག་ཟེར་ཏེ་ཏེ་ཚང་མ་གསུང་ང་ངས་གསུང་ངེད་མོལ་ཏེ། འོ་ད་ཏེ་བའི་བཞག་སྟེ་ཏེ་ནེ་ང་བདེན་པའི་ལེ་ངའི་ཚིག་ལ་ཏེ་ནེ་ཁྱོད་ཀྱི་ཨི་ད་ཅི་ག་བ་ཁྱོད་ཀྱི་ནན་ཏན་ཅོ་དགོས་ས་ནོག་ཧ་ལ་ལེ། ཏེ་ནེ་ང་ཏང་དག་ས་དགེ་སློང་ལྷས་བྱིན་ཙོགས་སེ་ཏེ་ནེ་ད་རུང་ཁོ་བསམ་པ་དང་སྤྱོད་པ་དང་ཏེ་ནེ་འཚོ་བ་ཚང་མ་ཡོངས་སུ་མ་དག་ག་ནོག། ཏེ་བ་ཏེ་ནེ་ལག་མོ་མེད་དེ་ནོག། ལག་མོ་མེད་ཁན་བའི་བཞག་སྟེ་ཏེ་ནེ་མ་དག་པ་ནོག། ངས་མ་དག་པ་ཨིན་ན་མ་དག་པ་ཨིན་ཞུ་ཡོད། གལ་ཏེ་དག་ཁན་ཅིག་ཡོད་ན་ཏེ་ནེ་དག་སྟེ་ནོག་ཞུ་སྟེ་ཏེ་ང་དག་ས་དཔེར་ན་ང་ཏང་དག་ས་གནས་བརྟན་ཤཱ་རིའི་བུ་དང་མོའུ་འགལ་གྱི་བུ་དང་རྟ་ཐུལ་དང་ཏེ་ནེ་མ་འགགས་པ་དང་ཏེ་ཚང་མ་ཁོང་ཏེ་ནེ་དག་སྟེ་ཨིན་ཁན་བོ་དག་སྟེ་ཨིན་ཞུ་སྟེ་ངས་ཏེ་ཟུག་ག་ཞུ་ཡོད། ད་ཏེ་ནང་ནེ་ཏེ་ནེ་ལྷས་བྱིན་ནི་ཕྱོགས་ལ་ཏེ་ནེ་དགེ་སློང་རྒྱ་མཚོ་ཞུ་ཁན་ཅིག་དང་ཧ་ལ་རྒྱ་མཚོ་བྱིན་ཞུ་ནོག། ཏེ་ནེ་ཀོ་ཀོ་ལི་ཀ་ཞུ་ཁན་དང་ཏེ་ནེ་ཁཎྜ་ཅ་ཟེར་ཁན་དང་ཏེ་ཚང་མ་ཅི་སོང་ཀྱག་ཟེར་ན་འོ་ད་འོ་ཏེ་ཚང་མ་ཏེ་ནེ་དག་ས་སྟོན་པ་བཅོམ་ལྡན་འདས་སི་གསུང་བ་ཏེ་ནེ་ད་རུང་ཏེ་ནང་ནེ་ཧ་ལ་ལེ་དཔེར་ན་ང་ཏང་དག་ས་དགེ་སློང་སུ་ཞུ་ནོག་ཟེར་ན་རྒྱ་མཚོ་བྱིན་ཟེར་ཁན་ཏེ་ནེ་ཀོ་ལི་ཀ་དང་ཏེ་ནེ་ང་ཏང་ཁཎྜ་ཟེར་ཁན་དང་ཏེ་ནེ་ཀ་ཏི་མོ་ར་ཞུ་ཁན་དང་ཏེ་ནེ་ཀ་ཏི་ཤ་ཡ་ཟེར་ཁན་ཚང་མ་འོ་ཏེ་ཙོགས་སེ་ཏེ་ནེ་བཞི་བོ་ཏེ་ནེ་ཅི་སོང་ཀྱག་ཟེར་ན་དགེ་སློང་ངི་གྲལ་ནེ་བིང་སོང་སྟེ་ཀ་རུ་སོང་ཀྱག་ཟེར་ན་ད་ལྷས་བྱིན་ནི་ཕྱོགས་ལ་སོང་ཀྱག་ཟེར་ནོག། དག་ས་ང་ཏང་དགེ་སློང་ལྷས་བྱིན་ནི་ཕྱོགས་ལ། ཏེ་ནེ་གཞན་ཏེ་ནེ་ང་ཏང་ད་ཅི་ཞུ་ཆོག་ད་ལེ། གཞན་ཏེ་ནང་ནེ་ང་ཏང་དག་ས་ཚང་མ་ཏེ་ནེ་ཚ་ག་ཚི་གེ་མ་ཅོ་ཧ་ལ་ལེ། ཚ་ག་ཚི་གེ་ཏེ་ནེ་མ་ནེ་མ་ཅོ་ཏེ་ནེ་བདེན་པའི་ཏེ་ནེ་ལྷས་བྱིན་ཧ་ལ་ལེ། ཁོང་ཏེ་ནེ་ང་ཏང་ཅི་ཞུ་ཆོག་ད་ནི་ང་ཏང་ལྷས་བྱིན་ནི་ཏེ་ནེ་ཅོ་ཅེས་ཅོ་སྟངས་ཅོ་ལུགས་པོ་ཏེ་ནེ་མ་ནེ་ཏེ་ནེ་ལྡེ་མོ་ཙོགས་ཤིག་མ་མཐོང་ང་། ཁོང་བཞི་པོ་ཧ་ལ་ཁོང་བཞི་པོ་ཏེ་ནེ་ཅི་ཅོས་ཀྱག་ཟེར་ན་ཏེ་ནེ་ལྷས་བྱིན་ནི་ད་ཨི་རུ་ཡོངས། ད་ང་ཏང་ཚང་མའི་ཏེ་ནེ་དགེ་འདུན་ནི་ཏེ་ནེ་ང་ཏང་སྡེ་ཞིག་ཅོས་ཏེ་ཏེ་ཀ་ནེ་ཕར་ལ་ཏེ་ནེ་དགེ་འདུན་ནི་དབྱེན་ཟེར་ནོག། ད་ལེ་དགེ་འདུན་ནི་ནང་ང་ཏང་ཁག་གཉིས། ཏེ་ནེ་ནང་ཕན་ཚུན་ལ་ཏེ་ནེ་འཁྲུག་པ་བཏང་སྟེ་ད་འཁྲུག་པ་ཟེར་ན་ང་ཏང་པ་མི་འགྲིག་པ་སོང་སྟེ་ཏེ་ནེ་ཏེའོ་ཅི་སོང་ཀྱག་ཟེར་ན་ཏེ་ནེ་ད་ནང་ཕན་ཚུན་ནི་འཁྲུག་པ་ཏེ་ནེ་ལས་བྱེད་དགོས་ད་ཅོ་དགོས་ས་ནོག་བསམ་སྟེ་ལྷས་བྱིན་ནི་དགེ་སློང་ལྷས་བྱིན་ནི་ཏེའོ་བསམ་ཀྱག་ཟེར་ནོག། ད་འབར་པའི་ཀྱག་ཟེར་ནོག། ད་དགེ་འདུན་ནི་ནང་ང་ཏེ་ནེ་ད་དགེ་འདུན་གྱི་དབྱེན་བྱེད་པ་ཏེའོ་ཨིན་ཀྱག་ཧ་ལ་ལེ། འོ་ད་ཏེ་ནེ་ཏེ་ཀ་ནེ་ཏེ་ནེ་ང་ཏང་རང་ལྔ་པོ་ཧ་ལ་ལེ། ཏེ་ནེ་དག་ས་ང་ཏང་ད་སུ་སུ་ཨིན་ཀྱག་ཟེར་ན་ད་ཏེ་བས་ན་ཏེ་ནེ་དགེ་སློང་རྒྱ་མཚོ་བྱིན་ཞུ་ཁན་དང་ཏེ་ནེ་ཀོ་ཀོ་ལི་ཀ་ཞུ་ཁན་དང་ཏེ་ནེ་ཁཎྜ་ཅ་ཟེར་ཁན་དང་ཏེ་ནེ་ཀ་ཏི་མོ་ར་ཟེར་ཁན་དང་ཏེ་ནེ་ཀ་ཏི་ཤ་ཡ་ཟེར་ཁན་འོ་ཏེ་ལྔ་ཀ་བཞི་དང་ཏེ་ནེ་ལྷས་བྱིན་ལྔ། འོ་ད་ཅི་སོང་ཀྱག་ཟེར་ན་ཏེ་ནེ་ལྔ་ཀའོ་ཏེ་ནེ་སྟོན་པ་ཞལ་བཞུགས་པའི་སྐབས་ལ་ཧ་ལ་ལེ། ཏེ་ནེ་ཡང་ཏེ་ནེ་ང་ཏང་དག་ས་ ཅི་སོང་ཀྱག་ཟེར་ན་གཅིག་ནང་གཅིག་བེད་དེ་ཏེ་ནེ་འདབ་འཁྲུག་ང་གཅིག་ནང་གཅིག་ཡ་འཁྲུག་པ་ཅོས་ཏེ་ཏེ་ཀ་ནེ་ཏེ་ནེ་ཁོང་ཅི་སོང་ཀྱག་ཟེར་ན་ད་དགེ་སློང་གུན་ནི་ན་ཏེ་ནེ་སྤོ་བུད་ཅེས་ཧ་ལ་འཁྲུག་པ་རྒྱབ་རྒྱུའི་ཏེ་ནེ་ལས་པོ་འགོ་བཙུགས་ཏེ་ཏེ་ང་ཏང་དག་ས་འཛིང་མོ་བཏང་ཅེས་སི་ལས་པོ་འགོ་བཙུགས་ཏེ་ཏེ་ཀ་ནེ་ཏེ་ནེ་ང་ཏང་འོ་ཏོ་ཙོགས་སི་ལས་སི་ཏེ་ནེ་འགོ་ཟུག་པོ་ཏེ་འོ་སྐྱོད་ཀྱག་ཞུ་ནོག། འོ་ད་འི་ཀ་ནེ་ཏེ་ནེ་ང་ཏང་ཅི་ཀྱག་ཟེར་ན་འོ་ད་བདེན་པའི་ད་དག་ས་བདུད་ང་ཏང་དག་ས་དགེ་སློང་ལྷས་བྱིན་ཧ་ལ་ལྷས་བྱིན་ནི་ཏེ་ནེ་འོ་ཏེ་དགེ་སློང་ཚང་ཀ་རང་ར་ཏེ་ནེ་ཕྱོགས་ལ་པེས་ཁེ་ཏེ་ད་ཏེ་བོ་དག་ས་ང་ཏང་དབྱེན་འདུམ་ཞུ་བ་མི་རུ་བ། ཏེ་བོ་ནང་བཞིན་ཅིག་ཏེ་ནེ་དག་ས་ང་ཏང་ད་མཆོད་རྟེན་ནི་ན་དབྱེན་འདུམ་མཆོད་རྟེན་ཞུ་ཁན་བོ་འོ་ད་དགེ་སློང་ཚང་མ་དག་ས་ང་ཏང་དབྱེན་ཏེ་ཡོད་ན་ཧ་ལ་ཏེ་ནེ་པ་ཕྱོགས་ལ་པ་བེད་དེ་ཡོད་ན་དབྱེན་ཏེ་ཡོད་ན་ད་ཏེ་བོ་རྡུམ་ཅེས་སི་ཕི་ཡ་ཏེ་ནེ་ད་འོ་ཏེ་དབྱེན་འདུམ་དགེ་སློང་ཚང་མ་ཡང་པ་འཛིང་མོ་སྐྱོད་དེ་ད་ཏེ་སྟིང་ནེ་ཡང་འི་ཀ་མ་མང་པོ་ཞིག་ཡོད་ཀྱག། ད་ཏེ་སྟིང་ནེ་ཏེ་ནེ་དགེ་སློང་500ཞིག་གོ་མ་ལྷས་བྱིན་ནི་ཕྱོགས་ལ་ཏེ་ཟུག་ག་བེ་ཀ་ནེ་ཡང་ཡོད་དེ་ནོག། ད་ཏེ་བོ་ང་ཏང་དག་ས་འི་ཀ་འི་ཙམ་ཞིག་མ་ནེ་མི་ཞུ། ཏེ་ཀ་ནེ་ང་ཏང་ལྷག་ལུས་པོ་ཏེ་ནེ་ཡང་ང་ཏང་ལྷས་བྱིན་ནི་སྐོར་བོ་ཐོ་རེ་ཞུ་ཅེས་ཨིན་ནོག། འི་ཙམ་ཞིག་ཨིན། ཇུ་ལེ། བཀྲ་ཤིས་བདེ་ལེགས།